ଏଙ୍ଗୁଲାର ଅପରେଟରକେ LX, LY ର ଭ୍ୟାଲ୍ୟୁ ହେବା i h cut LZ। ମାନେ କେନ୍ତା ପ୍ରୁଭ୍ କର୍ମା ସେଟା ହଉଛେ, ହେଲା। LX ର ଭ୍ୟାଲ୍ୟୁ ହଉଛେ y LZ minus z PY, ଆଉ LY ର ଭ୍ୟାଲ୍ୟୁ ହଉଛେ z PX minus x PZ। ତାପରେ ଆମେ କାଣା କରବା, ଇ LX ଆଉ LY ର ଜାଗାରେ ଭ୍ୟାଲ୍ୟୁ ମାନକୁ ପୁଟ୍ କର୍ମା। ଭ୍ୟାଲ୍ୟୁ ପୁଟ୍ କରି ସାରିଲା ପରେ ତାପରେ ଇତାକେ y PZ କେ l PZ ସାଙ୍ଗେ ମଲ୍ଟିପ୍ଲାଏ କର୍ମା, ଆଉ y PZ କେ x PZ ସାଙ୍ଗେ ମଲ୍ଟିପ୍ଲାଏ କର୍ମା। ହେନ୍ତା ହି z PY କେ z PX ସାଙ୍ଗେ ମଲ୍ଟିପ୍ଲାଏ କର୍ମା ଥରେ, ଆଉ z PY କେ x PZ ସାଙ୍ଗେ ମଲ୍ଟିପ୍ଲାଏ କର୍ମା ବେଲେ ଚାରିଟା ଟର୍ମ ବାହାରବା। ବେଲେ ଆମେ ଇ ଚାରି ଟର୍ମକେ ସଲ୍ଭ କର୍ମା। ଫର୍ଷ୍ଟ ଟର୍ମକେ ସଲ୍ଭ କର୍ମା, ଇନ ଅଛେ ଚାରିଟା ଭ୍ୟାଲ୍ୟୁ ତାର୍। ବେଲେ ଫର୍ଷ୍ଟରେ ଆମେ y କେ ବାହାରକେ ରଖମା, ତାପରେ ଇ ତିନି ଟର୍ମଟା ଲେଖମା। ସେକେଣ୍ଡରେ PZ କେ ଆମେ ବାହାରେ ରଖମା, ତାପରେ ଯେତେ ବଚିଗଲା ସେଟାକେ ଆମେ ବ୍ରାକେଟ୍ ଭିତରେ ରଖମା। ତାପରେ ଏନ୍ତା କଲା ପରେ ଇ ଚାରିଟାରୁ ଇଟା ତିନିଟା ହେଇଯିବା। ତାପରେ ଇ ତିନିଟାକେ ଆମେ ସଲ୍ଭ କର୍ମା। ତିନିଟାକେ କେନ୍ତା ସଲ୍ଭ କର୍ମା? ପହଲା ଆମେ PZ ଆଉ z କେ ଆମେ ରଖମା ଆଉ ଇ x କେ ବାହାରେ କର୍ମା। ତାପରେ ଆମେ ଇ z କେ ବାହାରେ ରଖମା, PZ ଆଉ PX କେ ବ୍ରାକେଟ୍ରେ ରଖମା। ସିମିଲାରଲି ଆମେ ଇଟାକେ ବି ହେନ୍ତା କର୍ମା। ତାପରେ ହେନ୍ତା କରି ସାରିଲା ପରେ PZ, z PX ର ଭ୍ୟାଲ୍ୟୁ ପାଇଲା, ଇ ଜାଗାରେ ପୁଟ୍ କର୍ମା। ଆଉ ହେନ୍ତା y z PX ର ଭ୍ୟାଲ୍ୟୁ ପାଇଲା ବେଲେ ଇ ଜାଗାରେ ପୁଟ୍ କର୍ମା। ଦୁଇଟା ପୁଟ୍ କରି ସାରିଲା ପରେ ଆମେ ଦେଖମା କି ଇମାନଙ୍କର ଭିତରୁ କେନ୍ଟା ଜିରୋ ହେବା ଆଉ କେନ୍ଟା ଜିରୋ ନି ହଏ। PZ ଆଉ z ଦୁଇଟାର ଭ୍ୟାଲ୍ୟୁ ହେସି ମାଇନସ୍ i h cut, ଆଉ ବାକି ଥି ସବୁଟା ଜିରୋ ଜିରୋ ହେଇଯିବା। ତାପରେ ତାର ଭ୍ୟାଲ୍ୟୁ ଲାଷ୍ଟଟା ସଲ୍ଭ କଲା ପରେ ଆମକୁ ମିଲବା ଏତେ i h cut PX। ତାପରେ ସେକେଣ୍ଡ ଟର୍ମକେ ସିମିଲାରଲି ହେନ୍ତା ହିଁ ଆମେ ଏକ୍ସପ୍ଲେନ୍ କର୍ମା। ଥାର୍ଡ ଟର୍ମକେ ବି ହେନ୍ତା ଏକ୍ସପ୍ଲେନ୍ କର୍ମା ବେଲେ ସେକେଣ୍ଡ ଟର୍ମର ଭ୍ୟାଲ୍ୟୁ ଜିରୋ ହେବା, ଥାର୍ଡ ଟର୍ମର ଭ୍ୟାଲ୍ୟୁ ବି ଜିରୋ ହେବା, ଫୋର୍ଥ ଟର୍ମର value i h cut x PY ହେବା। ସିମିଲାରଲି ଯେନ୍ତା ଫର୍ଷ୍ଟ ଟର୍ମକେ ଏକ୍ସପ୍ଲେନ୍ କରିଥିଲା, ସେକେଣ୍ଡ, ଥାର୍ଡ ଆଉ ଫୋର୍ଥ ବି ହେନ୍ତେ ହିଁ ହେବା। ତାପରେ ଆମେ ଚାରି ଟର୍ମର ଭ୍ୟାଲ୍ୟୁ ପାଇଗଲା। ଚାରି ଟର୍ମର ଭ୍ୟାଲ୍ୟୁ ପାଇଲା ପରେ ଆମେ ଯେନ୍ ଇ ପହଲା ଇକ୍ୱେସନ୍ ଯେନ୍ ଅଛେ, ପହଲା ଇକ୍ୱେସନ୍ 1ରେ ସବୁ ପୁଟ୍ କର୍ମା। ପୁଟ୍ କରି ସାରିଲା ପରେ i h cut କେ ଆମେ କମନ୍ ନେଇଯିମା। କମନ୍ ନେଇଗଲା ପରେ ଆମକୁ ଭ୍ୟାଲ୍ୟୁ ଗୁଟେ ମିଲବା x PY minus y PX। ଇଟା ଭ୍ୟାଲ୍ୟୁ ହଉଛେ LZ ର ଭ୍ୟାଲ୍ୟୁ। ବେଲେ ଆମେ ସଲ୍ଭ କରିଦେଲା ପୁରାଟା।